ደለ ዲብ ህሌኩም ሰላመትነ ትከበተው ሓይሳም ወሓይሳት መታቅብላትና። እግል ዮም 29 ኦክቶበር ሰነት 2022 ለአዳላ አክባር እግል ነቀድም እግልኩም ቱ። ከእሰልፍ ለዐባይ ርእሱ። ሐረስቶት ምዴርየት መንደፈራ እክሎም እግል ልከምክሞ መትፋቀድ ትቀደማ። እት አቅሊም ምግብ ዝያድ 4000 ሰወሲት እብ ዐውል ረኪስ ዲብ ሐረስቶት ትወዘዐ። እት አቅሊም ጋሽ ባርካ እግል ሐካይም አገር ተእሂል ተሀየባ። ጀርመን ወሩስያ ዲብ መፋሀመት ክምሰል ህለያ ትሸርሐ። ብሪጣንያ ምን ሩስያ ለተአተርቡ ጋዝ ጠቢዐት ክም ተአባጥር አትአመረት። ቻይና እግል መራቀበት ደጉስ ኮቪድ 19 መነዕ ሐረከት ቀረረት። መርሐባ ብኩም። እብ ሐዲስ አርእስ አክባር ታብዕ ጸንሐኩም። አዜ ዲብ ተፋሲል አክባር እግል ንትዐዴ ቱ። ሐረስቶት ምዴርየት መንደፈራ ለባቅለ እክሎም እግል ልከምክሞ መትፋቀዲ ቀደማ። እሊ ለከስስ ተፋሲል መንሱር ዕስማን እግል ትቀድሙ እግልናቱ። ሐረስቶት ምዴርየት መንደፈራ፣ ዲብ እሊ ሒን ትትረኤ ለህሌት ዝላም አውል ዲብ ወግም እብላ ለአታ፣ ለበቅላ ዝረእቶም እብ ሸፋግ እግል ልከምክሞ፣ መክተብ ሐርስ ለምዴርየት ሊካ ቀደማ። መስኡል ለመክተብ አሰይድ በረኸት ተኽለስላሴ እት ለሀበየ ሐብሬ፣ ዮም ዓመት ዝላም ከረም እንደ ተአከረት ምንመ አስተብዴት ወመትመዳድ ሰኒ ምንመ ኢዐለት እግላ፣ ምን ወርሕ ጁን ዲብ ኩላ ለምዴርየት ዝላም ሰኒ ሰበት ዘልመት፣ ኩሉ ዘርእ ዲብ ደረጀት ዐጪድ ክም በጽሐ ሸርሐ። ምን ዕሙማይ ለትዘረአ ዝያድ 13,000 ሄክታር፣ 80 ምእታይት አካል፣ 19 ምእታይት ቅርጡጥ፣ 1 ምእታይት ህዬ አዝረአት ዜድ ክምቱ ለሐበረ አሰይድ በረኸት፣ እብ ዓመት ዲብ ሓለት ሰኔት ክም ህለ አከዳ። እት ለሐልፋ ሐምስ ሰነት ምዴርየት መንደፈራ፣ ሕሩይ አዝረአት ሽንራይ እብ አትባዝሖት እተይ ብርኩት እግል ትርከብ ለቀድረት ክምታ እንደ ፈቅዳ፣ ዮም ዓመት ዲብ 75 ሄክታር ሕሩይ ዘርእ ሽንራይ እግል አትባዝሖት እግል 51 ሰብ መሰል ሰኔት ላቶም ሐረስቶት ለትወዘዐ ፍገሪቱ ውቁል ክምቱ አብርሃ። ዲብ አትባዝሖት ሕሩይ ዘርእ ሽንራይ ለከድም በዐል መሰል ሰኒ ላቱ ሐረስታይ ሙሳ ዑመር እት ለሀበየ ሐብሬ፣ እት ለሐልፈት ሰነት ለዘርአዩ ሕሩይ ዘርእ ሽንራይ ምን ሄክታር 50 ኩንታል ክም ረክበው ምኑ እንደ ሸርሐ፣ እብሊ እንደ ትናየታ ዮም ዓመት እንደ አውሰዐ ሰበት ዘርአ ብርኩት እተይ እግል ልርከብ መስኢት ክምቡ ሸርሐ። ዜድ እድር ዛርእ ለሀላ በዐል መሰል ሰኒ ላቱ ሐረስታይ ካሕሳይ ሀይሌ እብ ጀሀቱ፣ እት ለሐልፈት ሰነት ለአንበተዩ አትባዝሖት ዮም ዓመትመ ዲብ 2 ሄክታር ክም አተላለዩ ወዲብ ደረጀት ሰኔት ባጽሕ ክም ሀላ እንደ ሸርሐ፣ ዲብ ሄክታር አስክ 25 ኩንታል እግል ልትረከብ መስኢት ክምቡ ሸርሐ። ዲብ ደንጎባ፣ ምዲር ምዴርየት መንደፈራ አሰይድ ህዝቅያስ ውህበት፣ ሐረስቶት ተጃርቦም እንደ ትነፈዐው ወእብ ሰብ ምህነት ለልትሀየቦም ጎማት ዲብ ፍዕል እንደ አውዐለው፣ እተዮም ዲብ ወቀሎት ለወድው ጅህድ ሐቆለ ሐመዳ፣ ሰነት እብ ግዲዳ ለተዕበው እቱ አዝረአት ምን ጠቢዐታይ መሻክል እግል ልድሐን አጊድ እግል ልከምኩሞ ትፋና። ቅስም ሐርስ ወትርበት አቅሊም ምግብ ዝያድ 4000 ሰወሲት እብ ዐውል ረኪስ እግል ሰዓ ሐረስታይ ሀባ። መስኡል ውሕደት ተዋብ ንህብ ወደወሪህ አሰይድ ፍስሃዬ ተስፋጽዮን እግል ኤሪና ዲበ ሀበየ ሐብሬ፣ ለአትወዝዐ ሰወሲት ክፋል ናይለ እተይ ሐረስቶት እንዴ ትወቀለ ዲብ መናበረቶም አትሓያስ እግል ለአምጽኦ ለልሰርገል በራምጅ ክምሰልቱ እንዴ ሸርሐ፣ ሐረስቶት ምስል ሰብ መቅደረት ዲብ ልትዓወኖ ለለአትሐዜ ነብረ እግል ለአዳሉ እግሉ ወለትወጅብ መራዐየት እግል ሊደው እግሉ አትፋቀዳ። ወራታት ተዋብ ንህብ እበ ከስስ ዲባ ለሀበየ ሐብሬ፣ ዲብ አቅሊም ምግብ ሐምስ መሕበር ክምሰል ሀላ፣ 181 ነፈር ለከምከመ ክምሰልቱ ለሸርሐ አሰይድ ፍስሃዬ፣ እት ሰነት 2021፣ 6330 ጥውር ለብዲቡ 7380 ቀፎ ክምሰል ዐለ እግሉ፣ እሊ ዮም ዓመት ዲብ 8148 ጥውር ለሀላ፣ 9235 ቀፎ ክምሰል ወሰከ ዲቡ እንዴ ሸርሐ፣ ብዝሒ ዕሽል ንህብ እብ 28 ምእታይት ዐቦት ክምሰል አርአ አብርሃ። ለቅስም እብ ተውሳክ መፍርየት ንህብ እብ መሕበር እንዴ ትከምከመው፣ ዓፍየቱ ለተአከደት መዓር እግል ለአፍሩ ትሉሉይ ተእሂል አትፋራይ ሹም ንህብ ክምሰል ልትሀየቦም ወመታብዐት ዕሽል ንህብ ክምሰል ገብእ እግሎም ለሐበራ፣ እሊ ዲብ እተይ ፍገሪት ሰኔት ክምሰል ቡመ አፍሀማ። ዲብ ደንጎበ አሰይድ ፍሳዬ፣ ምጅተማዕ ደማነት ለአለቡ መዓር ዲብ ዓፍየት ለሰብቡ መሻክል እንደ ፈሀማ፣ ምንለ እብ ደረጀት መሕበር እንደ ትከምከመው ወራታቶም ሰርጉሎ ለህለው እግል ልዛቤ ትፋና። ዲብ አቅሊም ጋሽ በርካ እት ብሩር ከደማት ለልሀይቡ ሐጋይም አከር፣ ዲባ ለልሀዩቡ አሳሲ ወራታት ለሰድዮም ተእሂል ተሀየባ። እሊ ለከስስ ተፋሲልማ ሱሌማን ዑስማን ዐቤ እግል ልቀድሙ እግልናቱ። ሐካይም አገር እተ ለልሀዩቡ አሳሲ ሰዳይት ሕክምና ለረከሰ ተእሂል፣ ምን ዮም 24 እስክ 27 ኦክቶበር ዲብ እስብዳልየት መርጀዕየት ባሩንቱ ተሀየባ። ለዲብ መአሰሳት ዓፍየት ዝያድ 10 ኪሎ ምትር ለሪሙ ድዋራት ከደማት ለልሀይቡ ሐካይም አገር፣ ምን ምዴርየት ሰልዓ፣ ፎርቶ ሳዋ፣ ሀይኮታ፣ መንሱራ፣ ሞልቂ፣ ሻምብቆ፣ ጋሽ በዓል፣ ባርንቶ ወገኘ ወገሉጅ ለአመጸው ቶም። ለተእሂል ዲብ አግቡይ አሌልዮ ሰዳይት ለለአትሐዝዮም ጅህድ ወሰዳይት ሕክምና ለጸንሐ እግሎም አምር እግል ወሰኮት ለአመመ ክምሰልቱ መስኡል ውሕደት ከደማት ዓፍየት አቅሊም ጋሽ በርካ ነርስ ገርጊሽ በየነ ሸርሐ። ለተእሂል ዓፍየት ዓይላት፣ ምጅተማዕ፣ አትፋዝዖት ወሐብሬ፣ መታብዐት ወመራቀበት ለልዓዱ ወለኢልዓዱ ሕማማት፣ አብሳር መዳፍዐት ሕማም ምላርየት፣ ቲቢ ወኤች አይ ቪ ኤድስ ወብዕዳም እብ ጅማዕ ለልዓዱ ሕማማት፣ ክምሰልሁመ ወራታት ፈርማሲ ከምክም። ለሐካይም አገር ቀደም እለ ዲብ መድረሰት ሴድየት ነርስ ባርንቱ ናይ ስስ ወሬሕ ተእሂል ምህነት እንዴ ነስአው ዲብ ሸቁል ክስአም ለጸንሐው ቶም። ዲብለ ተእሂል ለሻረከው ሐካይም አገር ዲብ ሀበው ረአይ ለነስአው ተእሂል፣ ለእብ ፍዕል ሳድፎም ለጸንሐ መሐገዝ ዲብ አርሀዮት ለልሀይቡ አወላይ ራድኢት እት አተረዶት ዶር ሰኒ ክምሰልቡ ሐቆለ ሸርሐው፣ እሊ ለመስል በርናምጅ እግል ለአተላሌ ትፋነው። ዲብ ፈሬዕ ውዛረት ዓፍየት አቅሊም ጋሽ ባርካ መስኡል እዳረት ወማልየት አሰይድ አፈወርቅ በርሄ ዲባ ለአስመዐ ናይ መከለሲ ከሊመት፣ ውዛረት ዓፍየት ሐዞትላ ምህነት ሐኪም አገር ዲብ ብሩር ሕስር እንዴ ሀበቱ፣ ለበርናምጅ እግል ልትዐወት ለአሰዴ እንሳ ክምሰል ዋዝዐት እቶም አትአመራ። አንፋር ፖሊስ ኤረትርያ ምን ዮም 24 እስክ 28 ኦክቶበር ዲብ ሰለስ ምዴርየት አቅሊም ምግብ እባ ወደዋ ፊራሮ ግራህ ዓይላት ሹሀዳ ወሕጉዛም ጅሃድ ዲብ ድፋዕ ወጠን ለህለው ዐጅደው። እትሊ ዝላም አውል ትትርኤ ዲቡ ለህሌት ወቅት ለሀደፍ አካል አጊድ እግል ልእቴ ዶሮም እግል ልቀድሞ ክምሰልቱ ለሐበረው ለበርናምጅ ለነዘመው እብ መሻረከት ናይ ሐደ 700 ነፈር ፖሊስ ክምሰል ሰርገላ ሸርሐው። እብ አሳስ ሐብሬ ፖሊስ፣ ምጅተማዕ ኤረትርያ ለዲብ ዐዲ ነፋስ ወዐዲ ሰግዶ ዳዕሮ ቃውሎስ ለገብአት ኬዋ፣ እብ ምራድ ወቁል ወእብ ዐውቴ ክምሰል ሰርገለዋ እሙር ሀላ። ለሰዳይት ዐጭድ ዲብ መርሐለት ምህመት ክምሰል ረክበዋ ለሐበረው መትነፍዓት ለበርናምጅ ሐምዴሆም ቀደመው። ሙደራእ ምዴርያት አክርያ፣ ፓራዲዞ፣ ጋለ ነፍሐ እብ ጀሀቶም፣ አንፋር ፖሊስ ለነስአወ መባደረት ሐቆ ለሐመደው፣ ተአምርታለ ምጅተማዕ ወመአሰሳት ለወድወ መዓወነት ክምሰልቱ ሸርሐው። ዲበ ፊራሮ ለሻረኮ አንፋር ፖሊስ ህዬ፣ ለሰዳይት ግድዓም ቅየም ወዓዳት ሸዐብ ኤረትርያ ለልርኤ ክምሰልቱ እንዴ ሐበረው፣ እብ ዐቢሁ ህዬ እግለ ሸዐብ ወፖሊስ ሐድ እቴቶም ለልብል መብደእ ለልርኤ ክምሰልቱ ሐቆ ለሐበረው፣ እበ ወደው ሽቁል ፋርሓም ክምሰልቶም ሐበረው። ዲብ እስብዳልየት ሀይኮታ ለልትሀየብ ከደማት እብ ጅንስ ወበቃዐት እግል ልስኔ ጅህድ ትሩድ ገብእ ክምሰል ሀላ ሰብ ምህነት ዓፍየት ሐበረው። መስኡል እስብዳልየት ነርስ ዐብዱላሂ ሁመድ፣ ከደማት መታብዐት ለለዐዱ ወለኢለዐዱ ሕማማት፣ መታብዐት ቀደም ወሐቆ ውላደት፣ ክምሰልሁመ ውላደት ወፍድኢት አጀኒት ክምሰል ልትሀየብ እንዴ ሸርሐ፣ ምስል ወሰኮት ዐደድ መትናፍዐት ወዐቦት ደረጀት ፈዛዐት ምጅተማዕ ለከደማት እግል ልትወሳዕ ወዲብ አስነዮቱ ልትከደም ክምሰል ሀለ ሸርሐ። እት ረአስለ ንዱም ከደማት ሕክምና ዓፍየት ለአከስስ ተእሂላትመ ክምሰል ልትሀየብ ለሐበረ ነርስ ዐብዱላሂ፣ ፈድለ ገብእ ለሀለ ጅህድ ፈዛዐት ምጅተማዕ ዲብ መትናፍዖት መአሰሳት ዓፍየት ክምሰል ትወቀለት ወመትመዳት ፍድኢት አጀኒትመ መታብዐት ወቀደም ግረ ውላደት ዐቦት ክምሰል አምጸአ አብርሀ። ፍገሪት ለልትሰጀል ለሀላ መትቀዳም 20 ምእታይት ምን ዕሙማይ ዐደድ ናይለ ዲበ እስብዳልየት ለልትፈረጀ ዐመሲ ምን ብሩር እንዴ መጸያ ዲብ መጸበሪ ዐመሲ እንዴ ጸንሐያ ለልትፈረጀ ክምሰልተን ወድሐ። መትናፍዐት እብ ጀህቶም፣ ቀደም እለ ኢለዐዱ ሕማማት እግል ታብዖት ወድወ ለዐለው ዲብ ባርንቱ ወእስትሰነይ ግዩሰ ለዐለው ገበይ ዲብ ወቅቶም ወማሎም ተአበደ ምኖም ክምሰል ዐለት እንዴ ዘክረው፣ ዲበ መርከዝ ዓፍየት ከደማት ታምም እግል ልርከቦ ሰበት ቀድረው፣ ምን እሊ መሻክል እሊ ክምሰል አባረው አከደው። ከሓይሳም ወሓይሳት መታቅብላትና፣ አዜ ህዬ አክባር ካርጅ እግል ንቀድም እግልኩም ቱ። ጀርመን ወሩስያ ዲብ እሊ ወቅት እሊ ዲብ ኢመፋሀመት ክምሰል ህለያ፣ ርኢስ ጀርመን ፍራንኮ ቫልተር ሽተይመን ዲብ ዮም 28 ኦክቶበር ዲበ ወደያ ጀልሰት ሸርሐ። ብዝሓም ውላድ ጀርመን ምስል ሩስያ ወሸዐበ ዕላቀት ትርድት ክምሰል ቦም፣ አሽቃል ዓዳት ወፈን ሩስያ ህዬ ክምሰል ለሐሽሞ ለሐበረ ርኢስ ሽተይንበር፣ ዲብ ሓድረት ሓለት ላኪን፣ ክልኤ ለደውለት ዲብ ሐርብ ምንመ ኢለአትያ ዲብ ኢመፋሀመት ክምሰል ህለያ አትአመረ። እምበል እሊ፣ ርኢስ ቫልተር ደውለቱ እግል ዩክሬን ለአትወድያ ሰዳይት ማልየት ወስያሰት እስካ ምህም ለቴለቱ ወክድ ክምሰል ተአተላልየ አከደ። ጀርመን ዲብ ቀድየት ሐርብ ዩክሬን ዲብ ሩስያ ለወዴቱ መኔዕ፣ ዲብ እቅትሳዳመ መሻክል ለአመጽእ ክምሰል ሀለ ለሐበረ ርኢስ ሽተይንበር፣ ውላድ አልማንያ ከህላት እግል ለዓቡ ሊከ ቀደመ። ጀርመን ዲብ ዩክሬን ናይ ጽዋር ክቡድ፣ ድድ ጣኢራት ወሚሳይል፣ መካይን ድርዓት ወብዕድ ዱቅሪ ሰዳይት ዐስከርየት ወዴ ክምሰል ህሌት ለተቃሪር ለሐብር። ሩስያ አንፋር ድወል ሕልፍ ኔቶ እግል ዩክሬን ለወድያሀ ሰዳይት ዐስከርየት ዲብ ቀየሮት ሜዛን ደቅብ ዶር ክምሰል አለባ፣ ለሐርብ ዲብ አትራያም ላኪን መደረተ ዝያድ ክም ትትኬለም ተሐብር። ብሪጣንያ ተረብ ፌሻይ ለልዳሌ ጋዝ ጠቢዐት ሩስያ ምን እንባተት ናይላ ትመጽእ ሰነት 2023 ክምሰል ተአበጥር ሐበረት። ውዛረት ሕስር ካርጅየት ናይላ ደውለት እሊ ለሐበረት ዲብ ዮም 28 ኦክቶበር እብ ገበይ ናይ ትዊተር ሕሳባ ዲብ አፍገሮቱ ሸሬሕ ቱ። እምበል እሊ ብሪጣንያ ድወል ብዕዳት መተንካበን ዲብ ተረብ ጋዝ ጠቢዐት ሩስያ እግል ለአንቀሳ ክምሰል ትትዓወን ለውዛረት ዲብ ሸርሐ አትአመረት። ሐርብ ዩክሬን እትለ ሐልፋ ወሬሕ ፌብርዋሪ ዲባ አንበተ ዲብ ወክድ፣ ብሪጣንያ ምን ሩስያ ትወድዩ ለጸንሐት ተረብ ብትሮል ወጋዝ ፍግሪቱ እስክ ግርበት እላ ሰነት ጎና እግል ተአብጥሩ እንዴ ሐበረት፣ ፈዓልየት ናይላ ስታት እት ዲባ ሻቀ ክምሰል ጸንሐት ልትአመር። ምናተ ለቀራር ዲብ እቅትሳድ ሸዐብ ብሪጣንያ ደማር ክብድት እግል ለአጅሬ ክምሰል ቀድር ልትሐበር። ሕኩመት ቻይና ዲብ መዲነት ውሃን ወብዕዳት ዐባይ መዳይን ለሰጀላ ደጉስ ኮቪድ 19 እግል ትራቅብ ዲብ ብዝሓት መዳይን መነዕ ሐረከት ቀረረት። ሕኩመት ቻይና እሊ ለቀረረት እግል ሰለስ አምዕል ዲብ በዐድ ዝያድ 1000 ሐማይም ሐዳይስ ክምሰል ሰጅለው ሐቆለ ተአከዳቱ። ሕኩመት ቻይና ዲብ ዝያድ ሐምስ መዲነት መነዕ ሐረከት ትሩድ እንዴ ቀረረት፣ ናይ ፍሐስ ወክልኩል አሽቃል ሰርግል ህሌት። ሰብ መቅደረትለ መጃል ለልሰጀል ሀላ ቅያስ ሐማይም ሐዳይስ፣ እብ እድንያይ ምቅያስ ብዙሕ ላልአፈሪህ ምንመ ኢኮን፣ ሕኩመት ቻይና ምስላ ዲብ ባሕ እግል ልትከሬ ትታብዐ ለህሌት ዐገል ላልአፈሪህ እግል ልግባእ ክምሰል ቀድር ቶም ለአፍህሞ። ሕኩመት ቻይና እብ መላይን ለልትዐለብ ሸዐብ ዲብ አብያቱ እግል ልጽናሕ አማውር እንዴ ሓለፈት፣ አሳሲ ጠለባት መናበረት እግል ተአዳሌ ትወድዩ ለህሌት ጅህድ በቃዐት ለዐድ ለልርኤ ክምሰልቱ ሰብ መቅደረት ሸርሖ። ከሓይሳም ወሓይሳት መታቅብላትና፣ እግል እለ ሳዐት ዶሉይ ለዐለ አክባር ዲብ እላ እግል ነአትምምቱ። እግለ አክባር ለሐልፈዮም አርእስ አክባር እግል እድገም እግሎም። ሐረስቶት ምዴርየት መንደፈራ እክሎም እግል ልከምክሞ መትፋቃድ ትቀደመ። ዲብ አቅሊም ምግብ እግል ሐረስቶት ሰወሲት ትዋዘዐ። እት አቅሊም ጋሽ ባርካ እግል ሐካይም አገር ተእሂል ተሀየባ። ጀርመን ወሩስያ ዲብ ኢመፋህመት ክምሰል ህለያ ትሸርሐ። ብሪጣንያ ምን ሩስያ ለተአተርቡ ጋዝ ጠቢዐት ክምሰል ተአበጥር አትአመረት። ቻይና ደጉስ ኮቪድ 19 እግል ትራቅብ መነዕ ሐረከት ቀረረት። ከግድም ሓይሳም ወሓይሳት መታቅብላትና ለእግል ዮም ምሴት ዱሉይ ዐላ አክባር ዲብ እላ እትሙማም ህሌና። ምስላ ተለ በራምጃትና ምሴት በኪተት ተምነ እግልኩም።